ບິ່ງເດີ ເບິ່ງເດີ ອຸ້ຍ ແບບພໍດີອະນະ. ມາພີ່ນ້ອງ ພາພີ່ນ້ອງມາແກະໝາກທຸລຽນພີ່ນ້ອງ ແກະມາລະສອງໜ່ວຍ ນີ້ໜ່ວຍທີສາມພີ່ນ້ອງ ປອກໄປແລ້ວສອງໜ່ວຍພີ່ນ້ອງ ເອົາ ໄດ້ຊ້ຳໄປລະສອງໜ່ວຍ ແຕ່ວ່າໜ່ວຍທີສາມໜ່ວຍນີ້ ເອົາ ພາພີ່ພານ້ອງມາປອກພີ່ນ້ອງ ກຣີດມາຢ່າງດີລະ ໂອ້ຍ ບ່າວບັນນາມັກແບບສຸກໆ ພີ່ນ້ອງ ແບບນິ້ມຈັກໜ່ອຍລະ ແລ້ວແຕ່ຜູ້ມັກເນາະພີ່ນ້ອງເນາະ ໂອ້ຍ ໂອ້ຍ ເບິ່ງພີ່ນ້ອງ ເບິ່ງພູເບິ່ງ ຄັກຂະໜາດ ເບິ່ງ ບ່າວບັນນາໃຫ້ເພິ່ນກຣີດມາໃຫ້ ບໍ່ໄດ້ກຣີດເອງດອກ ພີ່ນ້ອງເບິ່ງ ໂອ້ຍ ຄັກໆໆ ເນື້ອງາມພີ່ນ້ອງ ເນື້ອງາມ ສຸດຍອດຄັກອີ່ຫຼີ ໄວ້ໃຫ້ມອງ ເບິ່ງ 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 ເບິ່ງພູນ ອຸ້ຍ ກິນມາເບິດປີແລ້ວພີ່ນ້ອງ ແຕ່ຫາບໍ່ໄດ້ມີໂອກາດຖ່າຍສູ່ພີ່ສູ່ນ້ອງເບິ່ງ ເບິ່ງພີ່ນ້ອງ ເບິ່ງພູນ ເຫັນບໍ່ ອຸ້ຍ ໃຫຍ່ໆ ໂອ້ ເປືອກກໍບໍ່ໄດ້ຖືວ່າໜາແຮງ ແຕ່ວ່າພູນີ້ ໂອ້ ສຸດຍອດອີ່ຫຼີ ອຸ້ຍ ພີ່ນ້ອງເບິ່ງ ເບິ່ງ ໃຫຍ່ກວ່າໜ້າບ່າວບັນນາອີກ ເອີຍ ພຸ້ນນະ ເອົ້າ ຕະປູໜຶ່ງກໍມັນເປັນໝູ່ແລ້ວລະ ໂອ້ຍ ຕອນຊ້ອນພີ່ນ້ອງພູມັນ ເບິ່ງເດີ ເບິ່ງເດີ ເອີຍ ແບບພໍດີອະນະ. ພໍດີແບບ ອຸ້ຍ ເນື້ອໄກ່ສີກຢູ່ບໍ່ ຫຼືສີກໄກ່ເນື້ອ ນີ້ລະ ສຸດຍອດ ພູໃຫຍ່ງາມ ຫຼາຍຄົນຫຼາຍຜູ້ກໍມັກເນາະ ພີ່ນ້ອງເນາະ ທຸລຽນເນາະ ເອົ້າ ຜູ້ບໍ່ມັກກໍຂໍໂທດຂໍອະໄພນຳຫຼາຍໆ ຄັບ. ຜູ້ມັກ ມັກອັນໃດກໍຈັດອັນນັ້ນ ຄືເພິ່ນເວົ້ານະ ເອີຍ ມັນເປັນຖ້ຳມາເລີຍ. ນີ້ ໂອ້ ເນື້ອແບບພໍດີເອົານະພີ່ນ້ອງ ບໍ່ນິ້ມເກີນໄປ ແລ້ວກໍບໍ່ແຊະ ບໍ່ເລະແຮງ ເບິ່ງ ບ່າວບັນນາມັກແບບນີ້ແຫຼະ ໃຫ້ມັນນິ້ມນຳຈັກໜ່ອຍ ມັນຊິຫອມ ແຕ່ຄວາມຫວານກໍຊິແບບພໍດີນະພີ່ນ້ອງນະ. ໂຕນີ້ມີບໍ່ນີ້ ໂອ້ຍ ຄືຊິເບິດແລ້ວລະ ເບິ່ງພີ່ນ້ອງເບິ່ງ. ເຮີ້ຍ ໃຫຍ່ໆ ແນວນີ້ ໂອ້ ເບິ່ງ ແບບຄັກພຸ້ນນະ ໂອ້ ບໍ່ມີໃນເລີຍພີ່ນ້ອງ ໃນເສຍເລີຍ. ຫອມແຮງ ຫອມແລ້ວກໍຫວານ. ຟິນ ໃນແບບ ຈັບມາສາມ ເສຍສູໄດ້ລະ ຈັດມາສາມໜ່ວຍໃຫຍ່ພີ່ນ້ອງ ສາມໜ່ວຍນີ້ເກືອບ 10 ໂລ. ຈັດມາແບບຈຸກໆ ນະມື້ນີ້ ເບິ່ງພີ່ນ້ອງເບິ່ງ ພູໃຫຍ່ໆ ໂລດນະ ເຕັມຖາດໃຫຍ່ເລີຍ ເບິ່ງ ສຸດເທົ່ານັ້ນ.